ມາເຈີອີກຄັນພີ່ນ້ອງ M6040 ຄູໂບຕ້າລຸ້ນນີ້ຢູ່ເຂດນາທົ່ງຫາບພີ່ນ້ອງ. ເພິ່ນກຳລັງອຸ່ນຈັກກຽມທີ່ຈະເດີນທາງອອກໄປໄຖ ແຕ່ຍັງບໍ່ແນ່ໃຈວ່າເພິ່ນຈະໄປໄຖຢູ່ນາຜູ້ໃດ. ດຽວເຮົາຈະເບິ່ງອີກເທື່ອໜຶ່ງວ່າເພິ່ນຈະໄປໄຖ ຈະເປັນລາຄາໃດ ປີ 2025 ສຳລັບນາປີພີ່ນ້ອງ. ດຽວເຮົາມາຕິດຕາມອີກເທື່ອໜຶ່ງ. ແລ່ນຕາມຫຼັງເພິ່ນມາ ເພິ່ນອອກຈາກເຮືອນມາແລ້ວພຸ້ນ. ດຽວເຮົາມາລຸຍກັນຕໍ່ກັບປາວີທີ່ແດນລາວພີ່ນ້ອງເອີຍ ການໄຖນາ. ໂອ້ ພໍດີຝົນຕົກໃໝ່ໆ ເມື່ອຄືນນີ້ພີ່ນ້ອງເອີຍ. ມື້ນີ້ກໍຢູ່ໃນຊ່ວງລະຫວ່າງກາງເດືອນ 5 ປີ 2025 ນາປີ ລະດູການເລີ່ມເຂົ້າມາລະ ໄຖໂບມເຟືອງ ໄຖຫຸດ ເພື່ອກຽມຫວ່ານເນາະ ຢູ່ບ້ານພີ່ເມືອງນ້ອງ ສປປ ລາວ ພີ່ນ້ອງເອີຍ. ມາຕິດຕາມພາບບັນຍາກາດລີລາການໄຖຂອງເຈົ້ານີ້ລອງເບິ່ງ. ດຽວຈັກໜ້ອຍເຮົາຊິສອບຖາມເລື່ອງລາຄາການໄຖ ການປັ່ນປີນີ້ຈະຢູ່ໃນລາຄາໃດຍັງບໍ່ແນ່ໃຈ ເພາະວ່າບາງເທື່ອອາດຈະເພີ່ມລາຄາໃໝ່ ປ່ຽນລາຄາໃໝ່ກໍເປັນໄປໄດ້ເນາະ. ເພາະວ່າແຕ່ລະດູການນີ້ ລາຄານ້ຳມັນບໍ່ຄົງທີ່ ຄ່າຄອງຊີບກໍບໍ່ຄົງທີ່ ອາດຈະປ່ຽນແປງເລື່ອງລາຄາ. ດຽວລໍເບິ່ງເພິ່ນ ລີລາການໄຖເພິ່ນ. ອັນດັບແລກເພິ່ນຈະວາງກາງກ່ອນເລີຍ ສະແດງວ່າກຳລັງລົງມາ ແລ້ວກໍວາງກາງໄປຖ້ຽວໜຶ່ງແລ້ວ ກຳລັງກັບມາ. ດຽວເຮົາຈະເບິ່ງເຕັກນິກການໄຖຂອງເຈົ້ານີ້ລອງເບິ່ງ. ມາແລ້ວ ດຽວເຮົາຈະສອບຖາມເລື່ອງລາຄາ ແລ້ວຈະເລົ່າສູ່ຟັງພີ່ນ້ອງເອີຍ ຢູ່ ສປປ ລາວ ວ່າເພິ່ນໄຖໄລ່ເທົ່າໃດ ຈະຄືກັນກັບທາງອີສານບ້ານເຮົາບໍ່ ກໍບໍ່ແນ່ໃຈ. ສຳລັບເລື່ອງລາຄາ ລະຄົມລາຄາ ເອີຍຈະ ເພິ່ນຈະຖອຍຫຼັງໄປກຳນີ້ກ່ອນເນາະ ແລ້ວຈະເດີນໜ້າໂຍກເອົາໃໝ່ອີກເທື່ອໜຶ່ງ. ຕັ້ງລຳ ຕັ້ງລຳ ດຽວເຮົາຈະຍ່າງຕາມຫຼັງເບິ່ງລີລາຂອງເພິ່ນອີກໜ້ອຍໜຶ່ງ. ຈຶບ ວາງ ວາງແລ້ວກໍໄປ. ໂອ້ ຄືວ່າຍັງຢາກເຕີວ ໂອ້ ບໍ່ຢາກເຂົ້າດີປານໃດ. ເພິ່ນກໍຊິຍັງເອົາເລີຍບໍ່ ບໍ່ຈັກ ໄປເລີຍບໍ່ຈັກ. ຮູ້ສຶກວ່າລົດຈະເປເດ້ພີ່ນ້ອງ ສຳລັບລົດເຈົ້ານີ້ນະ. ແມ່ນບໍ່? ລອງເຮົາຫຼຽວເບິ່ງຄືກັນບໍ່? ເຮົາຫຼຽວເບິ່ງຄ້າຍໆວ່າລົດຈະເປ ໂຕຄັດທ້າຍ ຫຼືວ່າໄອ້ຂີ້ເມົາ ອາດຈະບໍ່ໄດ້ສູນກາງມັ້ງ ຄິດວ່ານະ. ດຽວເຮົາຈະເບິ່ງຂາກັບອີກເທື່ອໜຶ່ງ ຍ່າງນຳຮູ້ສຶກວ່າຈະນຳບໍ່ທັນລະ. ຖອຍ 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 ວາງລົງ ໄປ. ຄືວ່າ ໂອ້ ຄືວ່າເຈີດອອກໄປແບບນີ້ ລັກສະນະນີ້ຕ້ອງໄດ້ຖອຍຫຼັງເອົາອີກໜ້ອຍໜຶ່ງຊະແລ້ວ ເພາະວ່າຮູ້ສຶກວ່າມັນຈະຫ້າມພີ່ນ້ອງ. ເບິ່ງເຂົາຈະເຮັດແກ້ໄຂວິທີໃດ. ຮູ້ສຶກວ່າຈະກິນທາງຫຼັງ ກິນເລິກກວ່າເນາະ. ເບິ່ງຂີ້ເມົາກ່ອນພີ່ນ້ອງ. ບໍ່ຢາກຊື່ປານໃດສຳລັບໂຕໃບຄັດທ້າຍນະ. ດຽວເຮົາຈະຍ່າງຕາມຫຼັງລອງເບິ່ງ. ຮູ້ສຶກວ່າລົດກໍຈະເປໄປໜ້ອຍໜຶ່ງນະ ແມ່ນບໍ່? ເອົາ ວ່າເພິ່ນຈະມີການແກ້ໄຂບໍ່ ສຳລັບເຈົ້ານີ້ເນາະ. ດິນກັບດິນໜຽວພີ່ນ້ອງເອີຍ. ມາຫາຈຸດນີ້ເຂົ້າດີຢູ່ ງາມຢູ່ສຳລັບຈຸດນີ້ ແຕ່ວ່າລົດຫັ້ນຢາກເປວ່າ. ແຕ່ວ່າສັງເກດເບິ່ງເຈົ້າຂອງເພິ່ນກໍຍັງບໍ່ມີການແກ້ໄຂ ສະແດງວ່າມັນອາດຈະມີບັນຫາແກ້ໄຂບໍ່ໄດ້ບໍ ຫຼືຈັ່ງໃດ? ຄັກຫຼາຍ ຄັກຫຼາຍ. ເອົາ ຖອຍ. M6040 ພີ່ນ້ອງເອີຍ ລຸ້ນນີ້. ເພາະວ່າເຮົາສັງເກດເບິ່ງອັນໂຕໃບຄັດທ້າຍຫັ້ນນະ ເພິ່ນຈະເຫັນຈະມີຮອຍຈອດ ຮອຍເຊື່ອມ ຈະເຫັນຈະມີຮອຍເຊື່ອມ ອາດຈະມີບັນຫາເລື່ອງການປັບ ອາດຈະແກ້ໄຂບໍ່ໄດ້ບໍ ຫຼືຈັ່ງໃດ ສັງເກດຫັ້ນເດ້ ເພິ່ນຈະເຊື່ອມຕາຍໂຕເລີຍເນາະ ສຳລັບໂຕຂີ້ເມົານີ້. ເອົາ ບໍ່ວ່າກັນພີ່ນ້ອງເອີຍ ເພິ່ນອາດຈະມີເຫດຜົນຂອງເພິ່ນ ໄຖໄປແບບທຸລັກທຸເລນີ້ແຫຼະພີ່ນ້ອງເອີຍ. ເພິ່ນກໍຈະອາໄສເອົາໂຣຕາຣີມາປັ່ນອີກເທື່ອໜຶ່ງ ເພື່ອໃຫ້ມັນລະອຽດມັ້ງ ຄິດວ່ານະ ໂຣຕາຣີນີ້ອາດຈະຊ່ວຍໄດ້ຈັ່ງຊີ້ນະ ເພິ່ນກໍເລີຍໄຖຫະໄຖຫາມໄປສ່ຳໃດສ່ຳໜຶ່ງ ກໍຊິປະມານນີ້ມັ້ງ. ສະຫຼຸບລາຄາແລ້ວພີ່ນ້ອງ ເມື່ອກີ້ນີ້ສອບຖາມທາງເຈົ້າຂອງນາເພິ່ນ ເຈົ້າຂອງນາເພິ່ນຢູ່ທາງເທິງພຸ້ນ ເພິ່ນວ່າປີນີ້ຂຶ້ນອີກ ລາຄາເພີ່ມ ໄລ່ໜຶ່ງ 600,000 ກີບພີ່ນ້ອງ ທັງໄຖທັງປັ່ນພ້ອມ ວ່າຊັ້ນເດ້. ໄລ່ໜຶ່ງ 600,000 ກີບ ຖ້າຫາກວ່າ ໂອ້ ຖ້າຫາກວ່າເປັນເງິນບາດເງິນໄທນີ້ກະບໍ່ໜ້ອຍເດ້ພີ່ນ້ອງ ເກືອບ 1000 ບາດເດ້ພີ່ນ້ອງ. ສຳລັບ 600,000 ນີ້ນະ ກໍຈະຢູ່ປະມານ 900 ກວ່າບາດຕໍ່ໄລ່ ຖ້າຫາກວ່າເປັນເງິນໄທເນາະ ເພາະວ່າເປັນເງິນກີບກະໄລ່ໜຶ່ງ 600,000 ແລ້ວ. ອວຍ ເພິ່ນກໍຈະອວຍລັກສະນະນີ້. ດຽວເຮົາເບິ່ງໄປອີກຈັກໄລຍະໜຶ່ງກ່ອນວ່າ ບາດສະຫຼຸບສຸດທ້າຍແລ້ວເພິ່ນຈະເກັບມຸມລັກສະນະໃດເນາະ. ເຮົາຈະເບິ່ງເຕັກນິກການເກັບມຸມຂອງເພິ່ນອີກ ເພາະວ່າແຕ່ລະຄົນນີ້ອາດຈະບໍ່ຄືກັນເນາະ ການເກັບມຸມ. ດິນກໍດິນໜຽວໆຢູ່ດອກພີ່ນ້ອງ ດິນດຳ. ສ່ວນນານີ້ກໍຢູ່ເຂດຄອງສີ່ພີ່ນ້ອງ ກໍຂຶ້ນຢູ່ກັບເຂດບ້ານແຈ້ງໄຄ້ນີ້ແຫຼະພີ່ນ້ອງ ເມືອງໄຊທານີ ນະຄອນຫຼວງ. ພື້ນທີ່ເຂດນາທົ່ງຮາບ ເວົ້າກັນງ່າຍໆອີກຈັ່ງໜຶ່ງເນາະ. ກໍເປັນປະເພດດິນດຳ ປົນໃສ່ກັບດິນໜຽວໜ້ອຍໜຶ່ງ. ເອົາພາບບັນຍາກາດແຕ່ລະເຂດແຕ່ລະພື້ນທີ່ມາຝາກກັນພີ່ນ້ອງ ເພາະວ່າແຕ່ລະເຂດນີ້ລາຄາກໍບໍ່ຄືກັນ ແລ້ວກະໂຊເຟີເຕັກນິກກໍອາດຈະບໍ່ຄືກັນຄືກັນ. ຫຼາຍເຕັກນິກຫຼາຍອັນລາຄາ ກໍເລີຍເອົາມາສົມທຽບກັນ ເລົ່າສູ່ກັນຟັງພີ່ນ້ອງເອີຍ. ຈຶບ ຕອຍ ວາງລົງ ຈຶກ ນີ້ ພວກເຮົາຊິວ່າມັນຊິຫາມແດ່ ກະບໍ່ເຫັນເພິ່ນສົນໃຈນະ ຄິດວ່າເພິ່ນອາດຈະອາໄສວ່າເອົາໄອ້ໂຣຕາຣີມາປັ່ນຊ່ວຍ ໂຣຕາຣີອາດຈະຊ່ວຍໄດ້ຫັ້ນນະ ເພິ່ນກໍເລີຍບໍ່ໄດ້ປັກລົງເລິກ. ມາ ໂອ້ ຢາກບິດສະແລງແງງມາເລີຍພີ່ນ້ອງເອີຍ. ຮູ້ສຶກວ່າຈະເປ ໂອ້ ບໍ່ແມ່ນໜ້ອຍ ເປຫຼາຍພໍສົມຄວນເດ້ນີ້. ຫາມແດ່ກໍບໍ່ເປັນຫຍັງເນາະ ຊ່ວງຫົວງານ ເພາະວ່າເພິ່ນຊິໄຖຕັດອີກເທື່ອໜຶ່ງເດ້ ຄິດວ່າໜ້າຈະເປັນປະມານນັ້ນ. ອ້າວ ຖອຍ ຄິດວ່າເພິ່ນໜ້າຈະຕັດຫົວງານອີກເທື່ອໜຶ່ງເນາະ. ເອົາ ມາເລີງເຄິ່ງຂ້າງໄປ ໄປພຸ້ນ. ເອົາ ເຮົາບໍ່ນຳໄປລະ ດຽວລໍຈໍ້ໆອີກເທື່ອໜຶ່ງ ຈັ່ງເບິ່ງເວລາເກັບມຸມ. ລົດນີ້ຢາກເປ ຢາກເປຫຼາຍສົມຄວນຢູ່ເດ້ນີ້. ສະຫຼຽງມາເລີຍ. ດຽວຕິດຕາມເບິ່ງອີກຈັກແປັບໜຶ່ງພີ່ນ້ອງ ວ່າເພິ່ນຈະຕັດຫົວງານໃນຊ່ວງໃດ. ກໍຄິດວ່າໜ້າຈະຫຼາຍປີແລ້ວພີ່ນ້ອງ ລົດຄັນນີ້ນະ ເພາະວ່າຫຼຽວເບິ່ງອັນໃດກໍລວມໆໄປແຕ່ລະຈຸດເນາະ. ເອີຍ ເອີຍ ສ່ວນເຫຼືອໄວ້ຫົວງານ ເອົາໄວ້ຕັດໆເອົາກໍໄດ້. ໂອ້ ເຟືອງກໍຍັງບໍ່ທັນໄດ້ຫ່ຽວ ເພາະວ່າກຳລັງເສັດສິ້ນລະດູນາແຊງເນາະ ກຳລັງແລ້ວຈາກນາປັງໄປໃໝ່ໆ. ພໍດີຊຸ່ມຊ່ຳ ດິນຊຸ່ມ. ອັນນີ້ສ່ວນມາຟາກນີ້ລະເພິ່ນຕັດຫົວງານ ຟາກນີ້ເພິ່ນຕັດຫົວງານໄວ້. ເພິ່ນເຮັດບໍ່ຄືກັນວະ ຮູ້ສຶກວ່າຈະຕັດໄວ ເພາະວ່ານາກໍຍັງເຫຼືອຢູ່ຫຼາຍຖ້ຽວຢູ່ເດ້ພີ່ນ້ອງ. ເຮົາເບິ່ງ ຄັນວ່າອີກບາງເຈົ້າເພິ່ນຈະເອົາໄວ້ຕັດຊ່ວງເວລາໃກ້ຈະເສັດເນາະ ໃກ້ຈະແລ້ວນະ ມໍ່ໆໃກ້ຈະແລ້ວ ແລ້ວຈັ່ງຄ່ອຍຕັດ. ອັນນີ້ເພິ່ນຕັດໃນຕອນນີ້ເລີຍ. ບາງທີນາເຮົາກໍ ນາເພິ່ນກໍຍັງເຫຼືອຢູ່ຫຼາຍຖ້ຽວ. ຖອຍ ຖອຍ. ໂອ້ ຄາເຟືອງຈຸດນີ້ໄຖບໍ່ເຂົ້າ ແລ້ວເພິ່ນຖອຍຫຼັງເອົາຄືນ ເພາະວ່າມັນຮາມຄາເຟືອງ. ເຟືອງນີ້ກໍເປັນບັນຫາພີ່ນ້ອງ ຄັນຫາກວ່າເຟືອງບໍ່ທັນໄດ້ເປື່ອຍນີ້ກໍ ໂອ້ຍ ບໍ່ຢາກເຂົ້າເດ້. ຄັນຫາກວ່າເຟືອງໜາເກີນໄປນີ້ກໍຟົ້ງດົງໆຫັ້ນແຫຼະ ໃບໄຖ. ເອົາ ລ້ຳອີກບາດໜຶ່ງ ເປັນຈັ່ງໃດ ງາມຫຼືບໍ່ງາມ? ເອີຍ ເອົາ ຄາເຟືອງຈຸດນີ້ນະ. ມັນຄາເຟືອງຈຸດນີ້ນະ ບໍ່ຢາກລົງເດ້. ໂອ້ ຄາເຟືອງ. ເຈົ້າຂອງນາເພິ່ນກໍມາຕິດຕາມ ເຈົ້າຂອງນາເສື້ອແດງ ເກົາຫົວຍອກໆເລີຍພີ່ນ້ອງເອີຍ ເຈົ້າຂອງນາ. ເອົາ ເບິ່ງໄປອີກກ່ອນ ບໍ່ທັນໄດ້ແລ້ວເນາະ ໃຫ້ເພິ່ນເຮັດແລ້ວກ່ອນ ຄ່ອຍຈັ່ງວ່າສະຫຼຸບໃຫ້ເພິ່ນ. ຖອຍມາ ວາງລົງ ໄປບາດນີ້ ໄປ. ສັງເກດເບິ່ງໄອ້ໂຕໃບຄັດທ້າຍ ມັນຈະກິນມາທາງເບື້ອງຊ້າຍຫຼາຍ. ມັນຈະອອກຈາກແລວຕີນຊ້າຍນະ. ໂອ້ຍ ຕັ້ງລຳໃໝ່. ແຕ່ວ່າເບື້ອງນີ້ເພິ່ນບໍ່ທັນໄດ້ຕັດຫົວງານ ເພິ່ນຈະເຮັດລັກສະນະໃດກໍຍັງບໍ່ແນ່ໃຈ. ດຽວລໍເບິ່ງເຕັກນິກຂອງເພິ່ນອີກຈັກໄລຍະໜຶ່ງກ່ອນ. ອ້າວ ມາເຖິງຈຸດນີ້ເພິ່ນຕັດຫົວງານກ້ຳນີ້ອີກແລ້ວບາດນີ້. ມາເບິ່ງເພິ່ນເລີ່ມຕັດຫົວງານເບື້ອງນີ້ແລ້ວ. ເອົາຄືນ ສະແດງວ່າມັນບໍ່ຢາກເຂົ້າ ມັນຮາມມັ້ງ. ຖອຍຫຼັງເອົາຄືນອີກໜ້ອຍໜຶ່ງ. ກໍມີບາງຈຸດເພິ່ນກໍລະອຽດແທ້ໆ ບາງຈຸດເພິ່ນກໍໄປເລີຍ. ໂອ້ ກໍບໍ່ແນ່ໃຈພີ່ນ້ອງ ເປັນຍ້ອນອີ່ຫຍັງມັນເປນະ ແຕ່ເຮົາກໍຄິດວ່າໜ້າຈະເປັນໃຕ້ໂຕໃບຄັດທ້າຍຂີ້ເມົາມັນຫັ້ນເນາະ ແມ່ນບໍ່? ກໍບໍ່ແນ່ໃຈ ເຮົາກໍບໍ່ເຄີຍລົດລຸ້ນນີ້ນະ ມັນຢາກເປ. ຄິດວ່າຈະມີສາເຫດຍ້ອນອັນໃດແດ່ ກ່ຽວກັບການປັບໄຖປັບຜ່ານນີ້ບໍ່ຫັ້ນນະ? ກໍຢູ່ປະມານນີ້ ດຽວເຮົາເບິ່ງອີກ ບັດສຸດທ້າຍອີກເທື່ອໜຶ່ງ. ກໍບໍ່ແນ່ໃຈວ່າເພິ່ນຈະໄຖແບບໃດພີ່ນ້ອງ. ເຮົາມາສັງເກດເບິ່ງ ຫົວງານເບື້ອງນີ້ລະ ມັນເພິ່ນຊ້ອນຄັນລຽບຮ້ອຍ ທັງທີ່ນາກໍຍັງເຫຼືອຢູ່ເນາະ. ເພິ່ນຈະມີເຕັກນິກອາດຈະບໍ່ຄືໝູ່ ສຳລັບເຈົ້ານີ້ນະ ສັງເກດເຫັນເພິ່ນເກັບຫົວງານລຽບຮ້ອຍແລ້ວ. ດຽວເຮົາມາເບິ່ງວ່າເພິ່ນຈະເຮັດຈັ່ງໃດຕໍ່ໃນການເກັບມຸມເນາະ. ດຽວເຮົາຈະລໍເບິ່ງເຕັກນິກການເກັບມຸມ ເພິ່ນຈະລະອຽດບໍ່ ເພິ່ນຈະມີວິທີເກັບທີ່ນຽນບໍ່. ຕີແລ່ນຢຽບກ້ອນຂີ້ໄຖມາເລີຍ ເພາະວ່າຫົວງານເພິ່ນຊ້ອນຄັນລຽບຮ້ອຍແລ້ວ. ຖອຍ ຖອຍຈ້ຳຄັນນາຕຶກ. ໂອ້ ຄັກແທ້ ສູດໃຜສູດມັນນີ້ ສູດລາວໆນີ້. ເອີຍ ຄາເຟືອງ ບໍ່ຢາກລົງດີປານໃດ. ຄາເຟືອງຢູ່ ຄາຕໍ່ເຟືອງ. ຖອຍຫຼັງມາເພື່ອເກັບຫົວງານອີກບາດໜຶ່ງ. ໄປຊ້ຳຈຸດເກົ່າ. ໄຖຊ້ຳຈຸດເກົ່ານັ້ນເອງເນາະ. ລົດລຸ້ນນີ້ຈະເປັນຫົກຜ່ານພີ່ນ້ອງ. ໃບໄຖຈະມີຫົກຜ່ານ ສຳລັບ M6040 ນີ້ເນາະ. ລຽບຮ້ອຍ. ຖອຍມາເກັບມຸມມັ້ງ ຄິດວ່າ. ແມ່ນອີ່ຫຼີພີ່ນ້ອງ ເພິ່ນເກັບມຸມລັກສະນະນີ້. ໄຖແລ້ວໝົດແລ້ວຈັ່ງມາເກັບຕາມຫຼັງ. ປຶບ ວາງລົງປັບ. ໂອ້ ລາວເຮັດສູດແບບບໍ່ຄືໃຜ. ວິທີເກັບມຸມຂອງເພິ່ນຈະຢູ່ປະມານນີ້ພີ່ນ້ອງ. ເຮົາກໍຖ້າເບິ່ງວ່າເພິ່ນຈະເກັບແບບໃດເນາະ. ສະຫຼຸບແລ້ວສຸດທ້າຍເພິ່ນໄຖແລ້ວຊະກ່ອນ ແລ້ວຈັ່ງຄ່ອຍເກັບຕາມຫຼັງ. ດຽວເບິ່ງວ່າມັນຈະນຽບສ່ຳໃດ. ກະພໍໃຊ້ໄດ້ ພໍໃຊ້ໄດ້ບໍ່ພີ່ນ້ອງເອີຍ? ເຮົາເຫັນແຕ່ທາງອີສານເນາະ ທາງອີສານ ທາງຝັ່ງໄທ ທາງພາກກາງເນາະ ເພິ່ນຈະເກັບມຸມກ່ອນ ແລ້ວຈັ່ງຄ່ອຍໄຖເນາະ. ອັນນີ້ຂອງເຈົ້ານີ້ເພິ່ນລະໄຖແລ້ວກ່ອນ ແລ້ວຈັ່ງເກັບມຸມຕາມຫຼັງ ກະດີໄປອີກແບບໜຶ່ງ ແຕ່ວ່າມັນຈະໄດ້ແລ່ນຢຽບຂີ້ຂວາຍເຈົ້າຂອງຫັ້ນລະໄປເນາະ. ກະເສຍຈັ່ງໜຶ່ງຄືຕ້ອງໄດ້ແລ່ນຢຽບຂີ້ຂວາຍເຈົ້າຂອງ ຈະເຫັນຮອຍຕີນ ເວົ້າງ່າຍເນາະ ຈະເຫັນຮອຍຕີນເຈົ້າຂອງ. ກະຈະຢູ່ປະມານນີ້ພີ່ນ້ອງ. ຮູ້ສຶກວ່າເພິ່ນຈະຂຶ້ນຂ້າມໄປນາໄຮ່ໃໝ່ແລ້ວ. ສະຫຼຸບແລ້ວເຕັກນິກຂອງເພິ່ນກໍຄືໄຖແລ້ວຄ່ອຍຈັ່ງເກັບມຸມຕາມຫຼັງ ຄືເຮົາເຫັນທີ່ຜ່ານມາເມື່ອກີ້ນີ້ເນາະ. ສຳລັບຄລິບວິດີໂອນີ້ເຮົາກໍຈະເກັບຈົບໄປກັບບັນຍາກາດການໄຖນາເກັບມຸມ ບໍ່ຄືໝູ່ນີ້ແຫຼະພີ່ນ້ອງ. ເຕັກນິກໃຜເຕັກນິກມັນບໍ່ວ່າກັນ. ສຳລັບຄລິບນີ້ຈົບສ່ຳນີ້ສາກ່ອນ ໄວ້ເຈີກັນຄລິບໜ້າພີ່ນ້ອງ. ສຳລັບຄລິບນີ້ສະບາຍດີ.